ጋይና እየ ዘሎ ሲዳፍቴ ገና እየ ገለ ትበሊ ቀደም አንቲ ትምኔርኪ ጽብሪ ጫት ወስተለኺ ከማ ቀደም ትወጤ ዝደልም ሸት ትብኔርኪ ወ በቃ ከማ ቀደም ትትኾን ትደሊ ኻኒ ማዓልታዊ ተዝንዒ ደግሪ ወጣ ማለት ማማ ኻኒ ንገሪ ሐሬዶ ማማ ዳ አዝንዑ ጓት ለና አነ ንበራኒ በቃ ማማ ኻ ስምዒ ሐሬዶ ሲዳፍቴ ቻበሊ ቻ Bobby!